တီႈၶႃႈ။ ဢႁင်ႇ ၶႃႈတပႄးၼႆႉ သင်ႇၶႃႇရ သင်ႇသႃႇရ ဢေႃႈ ၼၼ်ႉၼႃႇ မႃးယဝ်ႉ။ သင်ႇသႃႇရ ဝတ်ႉတ တုၵ်ႉၶ တေႃႇ။ ဢၼ်ၼႆႉ ဢမ်ႇပႆႇႁၼ်မႃးၸႃႉ။ ဢၼ်မႂ်းၼႆႉ ပဵၼ်ၼႃႇ။ ႁွၼ်ႉႁၼ် ႁွၼ်ႉႁၼ် ပႆႇၵႂႃႇလႄႈၼႃႇ။ ဝတ်ႉတုၵ်ႉၶ သမ်ႇၽေႇ ဢၼ်ႁွၼ်ႉႁၼ်မႃးၼႃႇ။ ဝတ်ႉတုၵ်ႉၶ သင်ႇလေႇ။ ဝတ်ႉတုၵ်ႉၶ သင်ႇလေႇ။ ၽေးၶိၼ်း ၽေးၶိၼ်း သမ်ႇသရႃႇ သမ်ႇသရႃႇ ၵူႈၸႃႇမႆႈ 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 ၽေးၶိၼ်း ၽေးၶိၼ်း သမ်ႇသရႃႇ သမ်ႇသရႃႇ ၵူႈၸႃႇမႆႈ ၵူႈၸႃႇမႆႈ မႆႈႁူမ်ႈဝႃႈ သင်ႇသႃႇရ ဝတ်ႉတ တုၵ်ႉၶ တေႃႇ ဝတ်ႉတုၵ်ႉၶ သင်ႇလေႇ ၽေးၶိၼ်း သမ်ႇသရႃႇ ၵူႈၸႃႇမႆႈ။ လူင်းမႆႈၵူႈဝႃႈ။ ၽၼ်ႇတေႇ ဢေႃႈ ၸဝ်ႈသီႇလႃႇ သူးတွင်းမျၢတ်ႈႁဝ်းတီႈၶႃႈ။ ဢ